ሰላም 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 ተፈልተን ቻናሌ ከመበልኩም ከመቀኒሁም አንኩ እግዚአብሔር መስገን ጽባለሁ ምሶን ጽብክትሉ ባልን ተስፋዬ ለማንቲ ዝልክ መጽሎ ቪዲዮ ከመየርካ ቪዲዮ ዩቲዩብ አውድ እንደሰማሃ ካል ስራሃት ዘርህ ዝልመደብ ንስኻብ ዚ ዝኹን አፕሊኬሽን አብዘን ግድ ሀረኩሜ ከም ስሪ ዘለኹም አንደሰማሁ ደርፊ የቪዲዮ ስራህ ዘለሁ ከቪቲ ማለት ከረኩሜ ራዮ ዩቲዩብ አብዘላን ለኩም ከህበልኩ መላ ለክለ ራዮ ዚዞ ኮኔቲ ሙሉ ተቀማለሁ ሰማለሁም ከም ሰማለሁ ማለት ሙሉ ኮምፕሊት እየተቀማለሁ ማለት ፖዝ ክላትሁልዮ ፖዝ ፕሌክ ክላትሁልዮ ራዮ ወላውን ትምርጽ ትሁልዮም ትምርጽ ትሁልዮም ትምርጽ ትሁልዮም ከ በታ አናላይዝድ ግብላ በተናይ ብጻጋሙ ገንደላ ናጡዋ አባታቱ ትምርጹ ደስ ብሎኩ እዚህ አመርሲ ከምስሪ ዘሎን ኮጼ ፕሌይ ብላዚያ ወላ ሞባይል ከመጣሁን ኩትቆምላ ተኸለይሁን አይለም አንቲ ቪዲዮ እነዚያት መስልኔራ አይለም አንቲ ቪዲዮ እነዚያት መስልኔራ ቪዲዮ እነዚያት መስልኔራ ከመጀመርታ ከሰሞላ ተምሳሕ ብርኩም ጽናኩም ዳመዝግንኩ አብዛ ቻናል ላይ ሐድስ ትጽኹም ሰባት ላይክ ሰብስክራይብ እንደሰ
ማሪት ነሐበርልኩም ተሐሽኩም ሀ ናፍቲ ማሐዝኩም ወይ ፍሬንድስኩም ሼር ጎራ ቴንክ ዩ Thank you.